เจ้าอ่ะดิโหงงเงยเลยอ่ะดิคืออะดูเลยคลาสมันผิดเลยไอ้หนูป่ะเนาะอันนั้นที่เจ้ามาไปไอ้เงินนี่แหละดิเออตะบี้ก็เลยโหงงไม่ขอท้วยฉันนะไอ้นานี่เจ้ามาไปผิดอ่ะว่ะครับเออทีนี้ซีซั่นอ่ะเราทีนี้ตู้ตัวดีละရှင်นี่พอวีซ้นกัดมั้ยอะลงเลยป่ะเนาะเออแล้วพี่ชวนมาพยายามๆว่าซีซั่นทําครับแล้วโลเซ่ก็တော့ตู้ตู้ก็ได้ treasure ลืมก็တော့ตู้อีไปถ่ายไปแล้วเลสนี่ก็เลยลืมสรแล้วทีนี้เหมือนกันเนี่ยเนี่ยเอาน่ะป่ะแล้วว่าพี่อ่ะนักขัดนี่ไม่ทาไม่ทาเสียไอ้เนี่ยเลยไม่ทาตูรอดีกว่าเว้ยป้องน่ะก้องเนี่ยอังกฤษเทรเชอร์เนี่ยเมมาร์ลืมป้องไล่ตาตูรอตะบอจักูเลยไจ้เลยสรุปพี่ป่ะเนาะดีนามเลยเว้ยดีกว่าครับตูอ่ะไฟแท้มากระเดะตะมี้นามเลยเทรเชอร์ต้องไปอ่ะโหโหโคเรียเซน่าตะอูเลยเว้ยเตี่ยวไปอยู่มั้ยวะเนาะเตี่ยวไปอยู่มั้ยสรุปเซน่าเลยเนาะเทรเชอร์ป่ะเนาะคนเนี่ยเราก็เลยตัวส่งไปหาไปเนาะเตี่ยวไปเดี๋ยวไปส่งไปหาเออดาดีเรดแกเทรชเชอร์ดิป่ะตู้ตัวก็โหอะกางซงนี่ไปป่ะเนาะซินดาหาเลยだใบแม้ละอะกางซงส่วนในญามาละโหโปรแกรมเนี่ยตู้ดิญาจูနိုင်ငံจูตานาจูอารมณ์ตัวกูกางจูปุ่นไหนเนี่ยตะมีลีဖြစ်สิจริงเนี่ยกูเดียวแท้ตัวไม่ห่อกูดิบดุตัวไม่สู้อารมณ์ตัวโหโหโปรแกรมเนี่ยโหပရာဟိတလိုမျိုးပဲဖြစ်ဖြစ်လို့ရောเนาะအများအကျိုးနိုင်ငံအကျိုးတည်ဖို့နိုင်တယ်တမိကောင်းရည်ရနာလေးဖြစ်စေခြင်းနဲ့အဲ့ဒီအတွက်ကိုအကောင်းဆုံးပြုစုပြုထောင်ပါမယ်အဲ့လိုမျိုးဟိုသူ့ကိုအကောင်းဆုံးပညာပေးမယ်အကောင်းဆုံးဉာဏ်ပေးမယ်ဉာဏ်ပညာပေးမယ်အဲ့ဒီဟာလေးအားလုံးအပြန်ပြီးအကျိုးပြုဖို့အဲ့လိုမျိုးလေးပဲသူပြောတယ်လို့ပါပဲအဲ့လိုမျိုးဖြစ်အောင်တော့ကိုယ်ရအကုန်ပံ့ပိုးရမှာပေါ့ပြီးတော့သူလုပ်ရှင်တဲ့ပုံမှာပဲမူတည်ပြီးတော့ပြောင်းရမှာပေါ့နော်ငြိမ်းကိုယ်ရလို့ရှင်တဲ့အတိုင်းလေဖြစ်ချင်မှဖြစ်တာလေနော်သူအဟာနဲ့သူလို့ရှင်တဲ့ပုံကိုယ်လုပ်ပေးနိုင်တဲ့ဟာနဲ့အဲ့လိုထပ်တူကြရင်သူတို့တို့ဘယ်လန့်စ်တစ်ခုလုပ်ပေးရမလဲဒီဒီကအရင်ကတည်းကဒီဒီလုံတာကြတော့တချင်းဆိုတာများတော့လေတချင်းဆိုတာများတဲ့ခါကျတော့ဥမာညဘက်ဒီဆိုတာမျိုးလေအိမ်မနေလို့လို့လို့ရတဲ့ခါမျိုးစတူဒီယိုဝင်ရင်လည်းအဲ့လိုမျိုးပေါ့နော်ဟိုဒီနေ့တိုင်းသွားပြီးမိုးလင်းမိုးချုံမဟုတ်တဲ့ခါကျတော့ပုံမှန်အတိုင်းပဲဒီဒီအဲ့လိုမျိုးလို့ရပါတယ်အခုလည်းဒီဇင်ဘာ9ရက်နေ့ဆိုရင်ဒီမန္တလေးမှာပွဲစဆုပ်ပြင်မှာပေါ့နော်အဲအဲ့လိုမျိုးအဲ့လိုမျိုးလေးတွေကနေစရတယ်ပေါ့ဖြည်းဖြည်းချင်းဆိုမှမသေးသွားဆိုလို့သူခေါ်သွားလို့ရပြီလေအဲ့ချိန်ဆိုအဲ့လိုမျိုးလေးပေါ့နော်တချို့နေရာဆိုသွားလို့အတူတူသွားလို့ရပြီဆိုအရင်သူ့ကိုပြစ်ထားတာမျိုးလေးမဖြစ်တဲ့အတွက်ကြောင့်မို့လို့ကိုနဲ့လည်းမြင်တဲ့အတူတူရှိတယ်မင်းကိုလည်းအလုပ်လုပ်လို့ရတယ်အဲ့လိုမျိုးဟာမျိုးလေးတွေလုံးဖြစ်သွားမယ်ပေါ့နော်ဟိုအမှုပညာလောက်ကိုတော့မလုပ်တော့ cleaner ရွက်အချိန်ပေးမယ်ဆိုတခါတလေစဉ်းစားမိဘူးတဲ့ဒါပေမဲ့လည်းအဲ့လိုမျိုးじゃကိုဝါသနာလည်းရှိတယ်လို့ကိုလည်းပြောမှာမဟုတ်ဘူးအဲပြီးတော့လည်းကိုအလုပ်လုပ်နေရတဲ့အကုန်လုံးသူ့ကိုตุ๊ดเฉิงจี้ลาได้คาใจตะมี้ลีบันนละมาตะมี้ลีบันนเนี่ยมีเมียดีลูกดิลูกให้อ่ะสุดแล้วกုံยูหมู่မျိုးตู้ไปเฉินเลยไอ้ตัวเจ้าหมู่อลุติอันนี้เสร็จแล้วพวกเสร็จอยู่ท่าเลยตู้นํามาเว้ยนี่ล่ะแหละตู้เปาะมาเว้ยไอ้หลูมือเนาะだไปไอ้หลูมือ2คู่แบลนซ์เปลี่ยนลงมั้ยตู้ตัวตู้โหละโกเจ้าตู้กုံย้ายสิเฉินเนี่ยมีน่ะบรอมมาเงินสิเฉินโหไอ้หลูมือผิดสิเฉินไอ้ตัวเจ้าหมู่ไอ้2คู่สลองแบลนซ์เปลี่ยนลูกต่อไม่ได้สินะครับကွာရက်တရာပဲရှိသေးတော့ငယ်သေးတော့တစ်နှစ်လောက်တော့ဒီလိုစဉ်းစားထားတယ်။တစ်နှစ်လောက်ဆိုတော့တချင်းလေးနဲ့ MTV လေးရိုက်မယ်ပေါ့နော်။အဲ့လိုမျိုးလေးသူ့အတွက်ပေါ့နော်။အဲတစ်နှစ်ပြည့်ရတော့မှတ်တရလေးလုပ်ပေးမယ်။ MTV လေးလည်းအဲ့ဒီမှာတင်ပေးမယ်။အဲ့လိုထိစဉ်းစားထားတာ။အဲကိုရိုင်းစာသားဆိုတာကဟိုတမီးလေးအတွက်တချင်းဆိုတော့ဘယ်လိုပုံစံမျိုးဖြစ်မလဲမသိသေးဘူး။ကိုရဲ့စာသားတွေကတော့တေးရေးဆရာပြောပြမှာပေါ့နော်။ဒီထိထပ်ပို့ပြီးတော့လေးနှစ်အောင်ရေးတတ်တဲ့တေးရေးဆရာမျိုးတွေကိုပြီးချင်အောင်ပေါ့နော်။အဲ့လိုမျိုးလုပ်ပါ